နရိန်ဇရာ ရေဒီယို အစီအစဉ်ကနေ ကြိုဆိုလိုက်ပါရေ။ ဒေနိ 2025 ခုနစ် မေလ 23 ရက်နေ့ တနင်္ဂနွေနေ့ မိုးတပါ 9 နာရီအချိန်မှာ နရိန်ဇရာ ရခိုင်သတင်းဌာနက နောက်ဆုံးရရှိထားရေ သတင်းတိကို အကျဲ မေနုခင်က တာဝန်ယူတင်ဆက်ပီလောက် ဖြစ်ပါရေ။ ဒေနိမှာ နားစွင့်ကြရဖို့ သတင်းတိကတော့ခါ ပုဏ္ဏားကျွန်းနဲ့ ပေါက်တောမြို့နယ်ကို စစ်ကောင်စီက ဗုံးကြဲတိုက်ခိုက်ခရေ ဆိုရေ သတင်းနဲ့၊ မောင်တောတောင်ပိုင်းက AA သိမ်းပိုက်ထားရေ နယ်ခြားစောင့်စခန်းဟောင်းနှစ်ခုနဲ့ ကျေးရွာအများအပြားကို စစ်ကောင်စီက ဒရုန်းတိနဲ့ ကင်းထောက်နေရေ ဆိုရေ သတင်းအပါအဝင် တခြားစိတ်ဝင်စားဖို့ကောင်းရေ သတင်းတိကို နားစွင့်ကြရဖို့ ဖြစ်ပါရေ။ သတင်းတိပြီးမှာတော့ခါ ပရိသတ်တိ တောင်းဆိုထားရေ တေခေါ်တိအထီက တစ်ပုဒ်ကို ထုတ်လွှင့်ပီလောက် ဖြစ်ပါရေ။ ပုဏ္ဏားကျွန်းမြို့နယ်နဲ့ ပေါက်တောမြို့နယ်ကို စစ်ကောင်စီတပ်က ညက မေလ 22 ရက်နေ့ကခါ လေကြောင်းကနေ ဗုံးကြဲခရေလို့ ဒေသခံတိဘက်ကနေ သိရပါရေ။ ညက မိုးထ 9 နာရီအချိန်လောက်က ပုဏ္ဏားကျွန်းမြို့နယ်က ကျော်ဇင်ကျေးရွာကို စစ်ကောင်စီတပ်က ဂျက်ဖိုက်တာတစ်စီးနဲ့ လာလို့ ဗုံးကြဲတိုက်ခိုက်ခပြီးရေနောက် ယင်းဂျက်ဖိုက်တာစော့ ပေါက်တောမြို့နယ်ဖက်ကို ဆာလို့ပြန်လာပြီးကေ သဲခုံရွာကိုလည်း ဗုံးကြဲတိုက်ခိုက်ခရေလို့ သိရပါရေ။ ဗုံးကြဲရေအသံတိကို ဆက်တိုက်ကြားခရကေလည်း ဗုံးဇာနှစ်လုံးကြဲခလီ ဆိုကိုတော့ခါ မသိရသီလို့ စိုင်ရေးသတင်းမိုက် တစ်ယောက်က ပြောပါရေ။ ဗုံးကြဲတိုက်ခိုက်ခစော့နဲ့ ပတ်သက်ပြီးကေ ထိခိုက်ပျက်စီးမှု အခြေအနေတိကိုလည်း အသေးစိတ်မသိရသီလို့ ဒေသခံတိက ဆိုပါရေ။ ပြီးခါရေ မေလ 18 ရက်နေ့ ည 2 နာရီကျော်အချိန်လောက်ကခါလည်း စစ်ကောင်စီက ဂျက်ဖိုက်တာနဲ့ မြောက်ဦးမြို့နယ်က ပန်းဇီမြောင်းဖက်ကို နှစ်ခေါက်တိတိလာလို့ ရော့ကက်ကျည် ခြောက်လုံးကြဲချခရေလို့ သိရပါရေ။ ယင်းအပြင် မေလ 11 ရက်နေ့ကခါလည်း စစ်ကောင်စီတပ်က ကွင်းတောင်ကျေးရွာကို ပေါင် 500 ဗုံးကြဲချခရေအတွက်နဲ့ အိမ်တိအများအပြား ပျက်စီးလာခရေလို့ သိရပါရေ။ ဖေဖော်ဝါရီလ 17 ရက်နေ့ ည 8 နာရီနဲ့ 9 နာရီကြားအချိန်ကခါလည်း ပေါက်တောမြို့နယ်က သဲခုံရွာနဲ့ ငပလီကျွန်းရွာကို စစ်ကောင်စီတပ်က ဂျက်ဖိုက်တာနဲ့ ပေါင် 500 ဗုံးသုံးလုံးကြဲချခပါရေ။ ရခိုင်ပြည်မှာ စစ်ရှုံးနေရေ စစ်ကောင်စီစော့ အရပ်သားတိ နေထိုင်ရေနေရာတိကို လေကြောင်းကနေ ဗုံးကြဲစော့တိနဲ့ လက်နက်ကြီးပစ်စော့တိကို မကြာမကြာ ဆိုရေပိုင် လုပ်ဆောင်နေပါရေ။ နောက်သတင်းပုဒ်ကတော့ခါ မောင်တောမြို့နယ်တောင်ပိုင်းက အာရက္ခတပ်တော် AA သိမ်းပိုက်ထားရေ နယ်ခြားစောင့်စခန်းဟောင်းနှစ်ခုနဲ့ ကျေးရွာအများအပြားကို စစ်ကောင်စီတပ်က ဒရုန်းတိနဲ့ ကင်းထောက်နေရေလို့ ဒေသခံတိက ပြောပါရေ။ စစ်ကောင်စီက ဒရုန်းနဲ့ ကင်းထောက်ခရေ နယ်ခြားစောင့်စခန်းဟောင်းနှစ်ခုကတော့ခါ အလယ်သံကျော်ကမ်းခြေက နေမရေ 7 နယ်ခြားစောင့်စခန်းဟောင်းနဲ့ နခေါက်တူ နယ်ခြားစောင့်စခန်းဟောင်းတို့ ဖြစ်ပြီးကေ မေလ 20 ရက်နေ့ မိုးထ 11 နာရီလောက်က ကင်းထောက်ခစော့ ဖြစ်တယ်လို့ ဒေသခံတိက ပြောပါရေ။ ယင်းနယ်ခြားစောင့်စခန်းဟောင်းနှစ်ခုကို AA က ပြီးခါရေ 2024 ခုနစ် ဇွန်လကပင် သိမ်းပိုက်နိုင်ခစော့ ဖြစ်ပါရေ။ ယင်းပိုင်ပြင် မောင်တောတောင်ပိုင်းက ဥဒေါင်း၊ မောရဝတီ၊ သရီကုန်းပေါင်း၊ ကမ်းချောင်း၊ ရွှေဗဟို၊ ကျောက်ပန်းတူ၊ ခရီမိုင်၊ ဗောဓိကုန်းနဲ့ ရွှေရောင်အေး စရေ ကျေးရွာတိကိုလည်း မေလ 20 ရက်နေ့ ည 10 နာရီလောက်ကခါ စစ်ကောင်စီတပ်က ဒရုန်းတိနဲ့ ကင်းထောက်ခရေလို့ ဒေသခံတိက ပြောပါရေ။ ဒေပိုင် စစ်ကောင်စီက ဒရုန်းနဲ့ လာလို့ ကင်းထောက်ခရေအတွက်နဲ့ ရွာထဲမှာလည်း ဆူလဟပနာ ဗုံးခိုကျင်းတိကို ပြီးလူပြီးနဲ့ ရွာသားတိ ကကောင်းကြောက်ခခဲ့ရေလို့ ဥဒေါင်းရွာသားတစ်ယောက်က ပြောပါရေ။ စစ်ကောင်စီစော့ မောင်တောမြို့ထဲနဲ့ အနားကနေရာတိကို ပြီးခါရေအပတ်ကခါလည်း တရက်မှာ မိုးထတစ်ခေါက် ညတစ်ခေါက်လာလို့ လေးရက်တိတိ ကင်းထောက်ဒရုန်းတစ်စီးနဲ့ ကင်းထောက်ခရေလို့ ဒေသခံတိက ပြောပါရေ။ ယင်းအတွက်နဲ့ ဒေသခံပြည်သူတိစော့ စိုးရိမ်မှုတိ ဖြစ်လို့ရှိနေခဲ့ရေလို့ ဆိုခဲ့ပါရေ။ အရာသတင်းပုဒ်ကတော့ခါ ရခိုင်မှာ မြို့သိမ်းတိုက်ပွဲကာလက စစ်ကောင်စီတပ်က ပြည်သူတိနေရေ အိမ်တိကို ဝင်ရောက်ပြီးကေ အိမ်ခြံဝင်းထဲမှာ မိုင်းတိထောင်ထားခရေအတွက် ယင်းမိုင်းတိကို အာရက္ခတပ်တော် AA က ဦးစားပေး ရှင်းလင်းပေးစေချင်ရေလို့ ဒေသခံတိက တောင်းဆိုနေခဲ့ပါရေ။ တိုက်ပွဲတိပြီးလာရေအချိန်မှာ အိုးအိမ်စွန့်ခွာ တိမ်းရှောင်နေခခဲ့ရရေ စစ်ဘေးရှောင်တိစော့ ကိုယ့်နေရပ်ကို ပြန်လာပြီးကေ နေထိုင်နေခဲ့စော့မှာ ကိုယ့်အိမ်ထဲမှာ မိုင်းပေါက်စော့ကြောင့် ထိခိုက်ဒဏ်ရာရစော့တိ ရှိလာနေရေလို့ သိရပါရေ။ တောင်ကုတ်မြို့ ကန်ပိုက်ရပ်ကွက်က အသက် 60 အရွယ် ဒေါ်တင်တင်ဦးစော့ စစ်ဘေးရှောင်လို့ ပြန်လာပြီးရေနောက် ပြီးခါရေ မေလ 17 ရက်နေ့ မိုးထပိုင်းက ကိုယ့်အိမ်ကို ကိုယ်သန့်ရှင်းရေးလုပ်နေရေအချိန်မှာ စစ်ကောင်စီထောင်ထားခရေ မိုင်းကို နင်းမိခလို့ ပေါက်ကွဲမှုဖြစ်ပနာ ထိခိုက်ဒဏ်ရာရခရေလို့ သိရပါရေ။ မောင်တောမြို့နယ် ရွှေဇားကုန်းနား မွတ်စလင်ရွာက မိသားစုတစ်စုစော့လည်း တိုက်ပွဲပြီးလို့ အိမ်ပြန်လာပြီးရေနောက် ပြီးခါရေ ဇန်နဝါရီလ 29 ရက်နေ့ မိုးထပိုင်းမှာ စစ်ကောင်စီထောင်ထားခရေ မိုင်းကို နင်းမိလို့ ယင်းအိမ်က မွတ်စလင်အရှင်တစ်ယောက် ထိခိုက်ဒဏ်ရာရလာပါရေ။ ဒေပိုင် ပြည်သူတိနီရေ အိမ်ခြံဝင်းတိထဲပါမကျန် စစ်ကောင်စီက မိုင်းထောင်ထားခရေအတော်နန့် စစ်ကောင်စီတပ်ရင်း တပ်မ 1 အနားက ရပ်ကွက်နဲ ကျေးရွာတိ တိုက်ပွဲဗဟိုပြုခရေ နေရာတိက အိမ်တိကို အဓိကထားပြီးကေ အာရက္ခတပ်တော်အနေနန့် ဦးစားပီးပနာ မိုင်းရှင်းလင်းပီးစေချင်ရေလို့ ပြည်သူတိက ပြောကေပါရေ။ လက်ရှိမှာ AA စွ ရခိုင်က သိမ်းပိုက်ထားပြီးသား မြို့တိမှာ မိုင်းရှင်းလင်းစွာ မိုင်းအန္တရာယ် အသိပညာပီး ဟောပြောစွာတိ ဗီနိုင်းပိုစတာ ကပ်ပနာ သတိပီးစွာတိကို လုပ်ဆောင်နီကေလေ့ စစ်ကျန်လက်နက် ပစ္စည်းတိနန့် မြေမြှုပ်မိုင်းကြောင့် အရပ်သားတိ ထိခိုက်ဒဏ်ရာရစွာတိ ရှိနီတွန့် ဖြစ်ပါရေ။ နောက်သတင်ပုဒ်ကဒေါ့ခါ ပအိုဝ်းတိုင်းပြည်ခရိုင် ပန်းတောင်းမြို့နယ် အူးချိုင့်ပွန်မြို့က ဒေသခံတိကို စစ်ကောင်စီတပ်က လူသားဒိုင်းကာအဖြစ် ပေါ်တာဆွဲပနာ ရခိုင်နန့် ပအိုဝ်းအစပ် ရိုးထားက တိုက်ပွဲရှိရေ နေရာတိကို လက်နက်ခဲယမ်းတချို့နန့် စားနပ်ရိက္ခာတိ ပို့ခိုင်းနီရေလို့ သတင်းရရှိပါရေ။ ရခိုင်ပြည်က တောင်ကုတ်နန့် ပအိုဝ်းတိုင်းကို ဆက်သွယ်ထားရေ ရိုးထားက ချောင်းကုန်းနန့် ညောင်ကြိုးအောက်ဖက်က တိုက်ပွဲတိ စစ်ကူတားရေ စစ်ကြောင်းတိကို လက်နက်နန့် စားနပ်ရိက္ခာ ပို့ဖို့ အူးချိုင့်ပွန်ဒေသခံတိကို ပေါ်တာဆွဲ အသုံးပြုနီရေလို့ အူးချိုင့်ပွန်ဒေသခံ အမျိုးသမီးတယောက်က နွိုင်ဇရာကို ပြောပါရေ။ စစ်ကောင်စီစွ အူးချိုင့်ပွန်မြို့ထဲက လူတိကို တခါပေါ်တာဆွဲကေ 10 ယောက်လောက်စီ ဆွဲပနာ ကပစ နန့် ညောင်ခြေထောက်ကနေတဆင့် တိုက်ပွဲရှိရေ နေရာတိကို ကျောပိုးအိတ်နန့် စားစရာတိ လက်နက်ခဲယမ်းတိတချို့ကို ပို့ခိုင်းစွာ ဖြစ်တီလို့ သူက ဆိုပါရေ။ စစ်ကောင်စီက ဒေပိုင်ဒေသခံတိကို အသုံးပြုနီစွာရေ AA နန့် တော်လှန်ရေးတပ်ဖွဲ့တိ လက်နက်ပိုင်စွာနန့် ကြားဖြတ်တိုက်ခိုက်ခံရကေ ဒေသခံတိကို လူသားဒိုင်းကာအဖြစ် အသုံးပြုချင်လို့ ဖြစ်တီလို့ စစ်ရေးအခြေအနေကို သိရေ ရခိုင်ဒေသခံတယောက်က ပြောပါရေ။ အူးချိုင့်ပွန်မြို့က ဒေသခံတိကို ပေါ်တာဆွဲနီစွာစွ အလှည့်ကျနန့် ဆွဲနီစွာ ဖြစ်ပြီးကေ ခိုင်းပြီးကေ ပြန်လွှတ်ပီးရေလို့ ဒေသခံတိက ပြောပါရေ။ အူးချိုင့်ပွန်မြို့ခံ အများစုစွ ပြည်မြို့နန့် ရန်ကုန်ဖက်ကို စစ်ပြေးရှောင်လာခဲ့ပြီးကေ အခြေခံ လက်လုပ်လက်စားတချို့ရာ ယင်းမြို့မှာ ကျန်ပျက် ဖြစ်တီလို့ သိရပါရေ။ စစ်တပ်ထောက်ပို့လမ်းကြောင်းတိမှာလေ့ စစ်ကောင်စီစွ စစ်ကားတိထက် အရပ်သားကားတိကို လျှောဆွဲပနာ အသုံးပြုစွာတိ ရှိရေလို့ သိရပါရေ။ လက်ရှိမှာ ရခိုင် ပအိုဝ်းအစပ် ရိုးထားက စစ်ကောင်စီ လက်ကျန်စခန်းတိကို AA နန့် တော်လှန်ရေးတပ်ဖွဲ့တိက ဆက်လက်တိုက်ခိုက်နီရေအတော်နန့် တိုက်ပွဲတိ ရှိနီတွန့် ဖြစ်တီလို့ သိရပါရေ။ ဒေနီၣ်တွန့် နောက်ဆုံးရရှိထားရေ သတင်းတိကို ထုတ်လွှင့်ပီးခစွာပါ။ ဒေနီၣ်စွာ တနင်္ဂနွေနီၣ် ဖြစ်တီအတော်နန့် နောက်ဆုံးအစီအစဉ်မှာ ပရိသတ်တိ တောင်းဆိုထားရေ တေးခေါင်တိအထဲက တပုဒ်ကို ထုတ်လွှင့်ပီးလဝ် ဖြစ်ပါရေ။ ဒေနီၣ်မှာ ဖွင့်ပြပီးလဝ်ဖို့ တေးခေါင်ကဒေါ့ခါ အဆိုတော် မြတ်ခိုင်ကျော် သီဆိုထားရေ သွန်ကရင်သူချစ် ဆိုရေ တေးခေါင် ဖြစ်ပါရေ။ ဒေတေးခေါင်ကိုဒေါ့ခါ မလေးရှားနိုင်ငံကို ရောက်နီရေ စစ်တွေက ကိုဟန်စိုးက တောင်းဆိုထားခစွာပါ။ ယွန်နန့် ဒေနီၣ်ခါ သွန်ကရင်သူချစ် ဆိုရေ တေးခေါင်ကို အကျွမ်းရိုး နွိုင်ဇရာ ရေဒီယိုအစီအစဉ်ကနေ ဖွင့်ပြပီးလိုက်ပါရေ။ ကိုဟန်စိုး တောင်းဆိုထားရေ တေခေါင်းကို ဖွင့်ပြပီးခါစောပါ။ နရင်းဇရာက ထုတ်လွှင့်ရေ ရေဒီယိုအစီအစဉ် ဒေမှာပေ ပြီးဆုံးခါပါပြန်။ အကြွယ်အိုး ရေဒီယိုအစီအစဉ်ကို အပတ်စဉ် တနင်္လာ ဗုဒ္ဓဟူးနှင့် သောကြာနေ့ ညစဉ် 8 နာရီအချိန်မှာ ထုတ်လွှင့်ပီးနီစော ဖြစ်ပြီးကေ တနင်္ဂနွေနေ့မှာတော့ခါ မိုးတပတ် 9 နာရီမှာ ထုတ်လွှင့်ပီးနီစော ဖြစ်ပါရေ။ တနင်္ဂနွေနေ့ ထုတ်လွှင့်ရေ ရေဒီယိုအစီအစဉ်မှာတော့ခါ ပရိသတ်တိ တောင်းဆိုထားရေ တေခေါင်းတိကတ်ထဲက တပုဒ်ကို ရွေးချယ်ပြီးကေ ထုတ်လွှင့်ပီးနီမာရေ။ ယွန်း ကိုယ်တောင်းဆိုချင်ရေ တေခေါင်းကို နရင်းဇရာ TV News chat box မှာ message ပို့ပနာ တောင်းဆိုနိုင်ပါရေ။ နားသောတဆောင်ခါကေ့တီ ပရိသတ်တိအားလုံး ကိုယ်စိတ်နှစ်ဖြာ ကျန်းမာချမ်းသာကေပါစေလို့ အကြွယ်အိုး နရင်းဇရာ ဝိုင်းတော်သားတိက ဆုမွန်ကောင်း တောင်းပီးလိုက်ပါရေ။